नमस्कार मु लक्ष्मीज कुकिंग को आपण मान को स्वागत करुचे। आज मु आपण मान गोटे नॉनवेज रेसिपी नहीं आसी। रेसिपीटी होची प्रॉन्स बिरयानी, जहाँ को आम ओडिया रे कही था चिंगुड़ी। से चलतु ताले चिंगुड़ी बिरयानी तैयारी करबा। किपरि तैयारी हुए आशा करछि रेसिपीटी मोर निश्चित भाव में आपण मान को भल लागिवो। यदि भल लगे ताको लाइक आउ शेयर करबा को भूलिबेनी। एही परि नुआ नुआ रेसिपी देखिबा पाई मो चैनल को सब्सक्राइब करनियंतु। पाखरे थिबा बेल आइकन को मध्य प्रेस करंतु, जहाँकि आगको आस्तुबा एहीपरि नुआ नुआ वीडियो गुड़िक आपण सर्वप्रथमे देखि परिबे। चलंतु ताहले आरंभ करिबा प्रॉन्स बिरयानी किपरि तैयारी हुए। मु एठारे हाफ किलो चिंगुड़ी नैछि। एहीपरि बड़ बड़ चिंगुड़ी को नैछि आ ताकू भल भाबरे खोल छड़े दबा आ सुंग को भांगी नबा। भल भाव धोई नबा ताकू। मु भल भाव चोपा छड़े सफा कर नैछि आ एबे ताकू मझिरे एपरि भाव काटी नउछि। आमे पूरा काटिबानी, दी फाळ करबानी, खाली हल्का ऊपर पटे काटी नबा, जाकि हमर मसाला भल भाव भेदिबो सेतिरे। एपरि भाव मु सब गुडी को कर नैछि। मु 2 कप चाउल नैछि। एठारे मु बिरयानी चाउल यूज करछि। 3टी बड़ टमाटो नैछि, जहाँकि मु पेस्ट तैयारी करबी। बड़ पियाज गोटे नैछि, जहाँकि लंबा लंबा काटी नैछि मु। हेति पई 10 रु 15टी रसुण कली नैछि। गोटे इंच अदा नैछि। 2टी दालचीनी नैछि। 5टी लवंग, 5टी गोलमरिच, 2टी गुजराती, गोटे चामच जीरा पाउडर, गोटे चामच लंका पाउडर, गोटे चामच हळदी पाउडर, गोटे चामच मु गरम मसला नैछि। गोटे चामच मु धनिया नैछि। स्वाद अनुसार लूण, किछि मु पुदीना पत्र को नैछि। मु चिंगुड़ी नैछि। मु सोरिष तेल रोषेई करबी, सेति पई सोरिष तेल नैछि। तेल मु 5 चामच दे देछि आ तेल गरम हो जाइछि। सेतिरे मु जीरा को दे देछि। एबे मु पियाज को दे दउछि। पियाज को आमे भाजी नबा भल भाबरे। आमे पियाज को ब्राउन हबा जाय भल भाबरे भाजी नबा। पियाज भजा हे आसिलानी। सेथिरे एबे आमे हळदी पाउडर को दे दबा। आ लंका पाउडर को दे दबा। हळदी आ लंका पाउडर को आमे तेल रे भाजी नेले भल कलर आस्था है। एबे सेथिरे मु पेस्ट को दे दउछि। एथिरे मु अदा, रसुण, पियाज, पुदीना पत्र आ धनिया को मिसई पेस्ट कर नैछि। ताको भल भाबरे मिसई की भाजी नबा। एबे मु जीरा पाउडर को सेथिरे दे दउछि। आ ताको भल भाबरे मसाला सहित मिसई नबा। आ एबे ताको भल भाबरे मसाला को भाजी नबा। आमे जेपरि कंचालिया न रहे। देखंतो मसाला भल भाबरे भाजी हो जाइछि। एबे सेथिरे मु टमाटो पेस्ट को दे दउछि। आ ताको मध्य भल भाबरे मिसई नबा। एबे टमाटो को भल भाबरे भाजी नबा। एबे मु सेथिरे स्वाद अनुसार लूण ने दे दउछि। आपण आपनको स्वाद अनुसार लूण देबे। एबे मु मसाला को भल भाबरे मिसई नउछि आ भल भाबरे भाजी नबा, जेपर कि टमाटर कंचालिया स्मेल न रुहे। एबे मु भल भाबरे भाजी नेलेनी। देखंतु मु एबे गरम मसला को दे देछि। एबे मु चिंगुड़ी को दे दउछि। मु एठारे कंचा चिंगुड़ी रे तैयारी करूछि। आपण चाहिले भाजी के भी करि परिबे। कंचा चिंगुड़ी रो टेस्ट किछि अलग थाए, बहुत भल लागि थाए। मु एबे गोटे
ଜାଗାରେ ଗୋଟେ ଚାମଚ ଘିଅ ଦେଇ ଦେଇଛି। ଏବେ ଘିଅରେ ମୁଁ ତେଜପତ୍ର 2ଟି ଦେଇ ଦେଉଛି, ଡାଲଚିନିକୁ ଦେଇ ଦେଉଛି, ଗୁଜୁରାତି ଦେଇ ଦେଉଛି, ଆଉ ଲବଙ୍ଗ ଗୋଲମରିଚକୁ ଦେଇ ଦେଉଛି, ଆଉ ତାକୁ ଟିକେ ଭାଜି ନେବା। ଏବେ ସେଥିରେ ମୁଁ ବିରିୟାନୀ ଚାଉଳକୁ ଦେଇ ଭାଜି ନେଉଛି। ଆମେ ଲାଇଟ୍ ଭାଜିବା, 1 ରୁ 2 ସେକେଣ୍ଡ ମାତ୍ର ଭାଜିବା, ଅଧିକା ଭାଜିବାନି ନହେଲେ ଚାଉଳ ଭାଙ୍ଗିଯିବ। ଆମ 2 ସେକେଣ୍ଡ ହେଇଯାଇଛି, ଚାଉଳ ଭଜା ହେଇଯାଇଛି। ଏବେ ମୁଁ ଯେତିକି ଚାଉଳ ନେଇଛି ତା ଡବଲ ପାଣି ଦେଇଦେବି। ତ ମୁଁ 2 କପ୍ ଚାଉଳ ନେଇଥିଲି, ସେଇ କପ୍ରେ ମୁଁ ମାପିକି 4 କପ୍ ପାଣି ଦେଇ ଦେଇଛି। ଆମେ ପୁରା ଭଲ ଭାବରେ ଭାତକୁ ତିଆରି କରିବାନି। ଆମେ 2 ରୁ 3 ମିନିଟ୍ ଫୁଟିଲା ପରେ ଆମେ ଗ୍ୟାସ୍କୁ ବନ୍ଦ କରିଦେବା। ଏପଟେ ଆମର ଚିଙ୍ଗୁଡ଼ି ତରକାରୀ ରେଡ଼ି ହେଇଗଲାଣି। ଭଲ ଭାବରେ ଚିଙ୍ଗୁଡ଼ି କଷି ହେଇଯାଇଛି। ଆକୁ ମଧ୍ୟ ଲୋ ଫ୍ଲେମ୍ରେ ଆମେ ତିଆରି କରୁଥିବା, ନହେଲେ ଏହା ପୋଡ଼ିଯିବ ଆଉ ଭଲ ଟେଷ୍ଟ ଆସିବନି। ସେଥିପାଇଁ ଆମେ ଲୋ ଫ୍ଲେମ୍ରେ ତାକୁ ଘୋଡ଼େଇ କରିବା। ଦେଖନ୍ତୁ ମସଲା ଆମର ଭଲ ଭାବରେ ରେଡ଼ି ହେଇଯାଇଛି, ତରକାରୀ ମଧ୍ୟ ହେଇଯାଇଛି। ଏବେ ଏହାକୁ ଗୋଟେ ଅଲଗା ପାତ୍ରରେ କାଢ଼ି ନେବା। ତ ମୁଁ ଏହିପରି ଭାବରେ ସବୁଗୁଡ଼ିକ କାଢ଼ି ନେଉଛି। ଏପଟେ ଆମର 3 ରୁ 4 ମିନିଟ୍ ହେଇଯାଇଛି, ଭାତ ଆମର ଦରଫୁଟା ହେଇଯାଇଛି। ଦେଖନ୍ତୁ ଏବେ ମୁଁ ସେଥିରୁ କିଛି ଭାତ କାଢ଼ି ନେଉଛି। ବାକି ଭାତ ଗୁଡ଼ିକ ଆମେ ଭଲ ଭାବରେ ଖେଳେଇ ନେବା। ଏବେ ମୁଁ ସେଥିରେ ଚିଙ୍ଗୁଡ଼ି ଗୁଡ଼ିକୁ ଦେଇ ଦେଉଛି। ଯେଉଁ ଚିଙ୍ଗୁଡ଼ି କଷା ହେଇଥିଲା ତାକୁ ଦେଇ ଦେଉଛି ଭଲ ଭାବରେ, ଆଉ ଚାରିପଟେ ଆମେ ତାକୁ ମେଲେଇ ନେବା। ଦେଖନ୍ତୁ ମୁଁ ଭଲ ଭାବରେ ମେଲେଇ ନେଉଛି ଚାରି ସାଇଡ଼୍ରେ। ଆମେ ମଝିରେ ରଖିବାନି, ଚାରିପଟେ ମେଲେଇ ନେବା ଭଲ ଭାବରେ, ଯେପରିକି ଆମର ବିରିୟାନୀ ଭାତରେ ମଧ୍ୟ ଚାରିପଟେ ମସଲା ଭେଦିଯିବ। ଏବେ ଆମେ କାଢ଼ି ରଖିଥିବା ଭାତକୁ ଦେଇଦେବା ସେ ତା ଉପରେ। ଆଉ ଏ ଭାତ ଗୁଡ଼ିକୁ ମଧ୍ୟ ଭଲ ଭାବରେ ଚାରିପଟ କରିଦେବା। ଏବେ ଆମେ ଅଳ୍ପ ଯେଉଁ ପାତ୍ରରେ ଆମେ ଚିଙ୍ଗୁଡ଼ିକୁ ରଖିଥିଲୁ ସେ ପାତ୍ରଟି ଧୋଇ ଅଳ୍ପ ପାଣି ଦେଇଦେବା ସେଥିରେ। ଏବେ ସେଥିରେ ମୁଁ କିଛି ପୁଦିନା ପତ୍ରକୁ ଦେଇଦେବି। ଆପଣ ଭାତ ତିଆରି କଲାବେଳେ ସ୍ୱାଦ ଅନୁସାରେ ଭାତକୁ ଦେଖି ଲୁଣ ଦେଇଦେବେ। ମୁଁ କହିବା ପାଇଁ ଭୁଲି ଯାଇଥିଲି। ଏବେ ଆମେ ତାକୁ ଘୋଡ଼େଇ ଦେଇଛେ, ଆଉ ଲୋ ଫ୍ଲେମ୍ରେ ବସେଇଦେବା 5 ମିନିଟ୍ ଯାଏ। 5 ମିନିଟ୍ ଭିତରେ ଆମେ ସେପଟେ ଦହି ବନେଇ ନେବା। ତ ଆମର ଲୋ ଫ୍ଲେମ୍ରେ ବସିଛି, ଆମେ ଏପଟେ ଦହିକୁ ବନେଇ ନେବା। ମୁଁ 1 କପ୍ ଦହି ନେଇ ନେଉଛି। ଏଥିରେ
ଦହିକୁ ଭଲ ଭାବରେ ଫେଣ୍ଟି ନେବା। ଏବେ ସେଥିରେ ପାଣି ଦେଇଦେବା। ଆମର ବହଳିଆ ଦହି ବିରିୟାନୀରେ ଦରକାର ପଡ଼େନି, ଆମର ପୁରା ପତଳା ଦହି ଦରକାର ପଡ଼େ। ସେଥିପାଇଁ ଆମେ ପାଣି ଦେଇକି ତାକୁ ଭଲ ଭାବରେ ଘାଣ୍ଟି ନେବା। ଦହି ଆମର ଗୋଳେଇ ଦେଇଛି ମୁଁ। ଏବେ ତାକୁ ସାଇଡ୍ କରିନେବା। ଏବେ ଆମେ ପିଆଜକୁ କାଟି ନେବା ଭଲ ଭାବରେ ଛୋଟ ଛୋଟ କରି। ବନ୍ଧୁ ମୁଁ ଛୋଟ ଛୋଟ କରି ଚୁନ ଚୁନ କରି କାଟି ନେଉଛି ପିଆଜକୁ। ଦହିରେ ଏହିପରି ଛୋଟ ଛୋଟ ଚୁନା ଚୁନା କରି କାଟିଲେ ଭଲ ଲାଗେ ପିଆଜ। ସେଥିପାଇଁ ମୁଁ ପୁରା ଛୋଟ ଛୋଟ ଚୁନା ଚୁନା କରି ନେଉଛି। ଆମର ପିଆଜ କଟା ହେଇଯାଇଛି। ଏବେ ଆମେ ଲଙ୍କାକୁ କାଟି ନେବା। ଆପଣ ଯେଉଁପରି ରାଗ ଖାଆନ୍ତି ସେହିପରି ଲଙ୍କା ଦେବେ। ମୁଁ ଏଠାରେ 2ଟି ଲଙ୍କା ଦେଉଛି। ଏବେ ଲଙ୍କା କଟା ମଧ୍ୟ ରେଡ଼ି ହେଇଯାଇଛି। ଏବେ ଦହିରେ ଆମେ ଜିରା ପାଉଡର ଗୋଟେ ହାଫ୍ ଚାମଚ ଦେଉଛେ। ଗୋଟେ ଚାମଚ କଳା ଲୁଣ ଦେଇଛି। ଏବେ ତାକୁ ଭଲ ଭାବରେ ମିଶାଇ ନେବା। ଦେଖନ୍ତୁ ମୁଁ ଏହାକୁ ଭଲ ଭାବରେ ମିଶାଇ ନେଉଛି। ଆଉ ସେ ଭଲ ଭାବରେ ମିଶି ଯାଇଛି। ସେଥିରେ ଏବେ ମୁଁ ପିଆଜ ଆଉ ଲଙ୍କା କଟାକୁ ଦେଇଦେବି। କାଟି ରଖିଥିବା ମୁଁ ପିଆଜ ଆଉ ଲଙ୍କାକୁ ଦେଇ ଦେଉଛି। ଏବେ ସେଥିରେ ତାକୁ ମଧ୍ୟ ଭଲ ଭାବରେ ଫେଣ୍ଟି ନେବା, ଯାହାକି ପିଆଜ ଗୁଡ଼ିକ ଖୋଲିଯିବ। ଦହି ରେଡ଼ି ହେଇଗଲାଣି। ବାକି ଆମେ ଖାଲି ଧନିଆ ପତ୍ର ଟିକେ ଦେବା। ଧନିଆ ପତ୍ର ମୁଁ ଦେଇ ଦେଉଛି ଏବେ। ଆଉ ତାକୁ ଭଲ ଭାବରେ ମିଶାଇ ନେଇଛୁ। ଦେଖନ୍ତୁ ଏବେ ଆମର ରେଡ଼ି ହେଇଯାଇଛି ଦହି। ସେପଟେ ଆମେ ବିରିୟାନୀ ଦେଖିବା। ବିରିୟାନୀ ରେଡ଼ି ହେଲା। ବିରିୟାନୀ ଆମର ରେଡ଼ି ହେଇଯାଇଛି। ଏବେ ଆମେ ସର୍ଭ କରିଦେଇଛୁ। ଦେଖନ୍ତୁ ମୁଁ ବିରିୟାନୀ ସହିତ କାକୁଡ଼ି ଆଉ ଦହିକୁ ଦେଇ ସର୍ଭ କରିଛି। ଏହି ରେସିପିଟି ଆପଣ ଘରେ ତିଆରି କରନ୍ତୁ। କିପରି ଲାଗୁଛି ମୋତେ କମେଣ୍ଟ ବକ୍ସରେ ଲେଖି ନିଶ୍ଚିତ ଜଣାନ୍ତୁ। ଆଜି ପାଇଁ ରହୁଛି। ନମସ୍କାର।